ଆଇଛନ୍ ପରେ। ହେନ୍ତା ପରେ କଲେ ବୁଆ, ମୁଇଁ କାଁ ଜାନମି? ଆରେ କିଏ ଆସିଛେ ହୋ ନନି, କହିଦେବ ନ ହୋ ଗେହ୍ଲା, କହିଦେବ ନ। ଆରେ ଗଗଷ୍ଟରୁ ଚନ୍ଦ୍ରସେନା ଆସୁଥିବେ ନ ଗୋ, କଥା ଜଣା ଗଲାନ ମା, ସମିଆ ହେଇଗଲାନ। ଗୋ ଏକା ଚନ୍ଦ୍ରସେନା ନାଥ ଆସୁଥିବେ ନ। ଇଟା ସେ ବନ୍ଦ ପଡ଼ିଆ ଆଇଛନ୍ କେଁ? ବନ୍ଦ ପଡ଼ିଆ ଗୋ ଇଟା। ସତେ କେଁ? ଆଗୋ ଏକା ଚନ୍ଦ୍ରସେନା ନାଥ ଆସୁଥିବେ ନ ହୋ ନନି, ଆସୁଥିବେ ନ। ଏ ଡାକ ଶୁଣି ଛାତିଟା ମୋର୍ ଥରି ଗଲାନ ରେ, ଜୀବନ ଡରି ଗଲାନ। ଇମା ରାଧିକା ବୋଇଲେ ଗୋ, ହେ ଚନ୍ଦ୍ରସେନ। କଥା କହୁଛି ଗୋ, କର ଶ୍ରବଣ। ଆଗୋ ସତ୍ୟ ତ୍ରେତୟା ଦ୍ୱାପର କଳି, ଇମା ସତ୍ୟ ତ୍ରେତୟା ଦ୍ୱାପର କଳି। ଆରେ ଚାରି ଯୁଗେ କେଉଁ ନାମ ଥିଲ ପାଇକ, କିଏ ତୁମ ମା ବାପା ଯେ ଅଟଇ? ଆରେ ଭଉଣୀ ରୂପରେ କାହାକୁ ଥିଲ ପାଇ? ଆରେ କଥା କହ ବୁଝାଇ ଚନ୍ଦ୍ରସେନ, ଶୁଣିବେ ପଣ୍ଡିତ ଭାଇ ଗୋ। ଏ ତୁମର ଦାଇ କେ କହେମ, ସତ୍ୟ, ତ୍ରେତୟା, ଦ୍ୱାପର, କଳି, ହଁ। ଚାରି ଯୁଗରେ କେଁ କେଁ ଅବତାର ହେଇଥିଲେ, ତାକର ନାଁ କାଣା ଥିଲା, ତାକର ମା ବାବା ନାଁ କାଣା ଥିଲା, ତାକର ଭଉଣୀ ମଧ୍ୟ ନାଁ କାଣା ଥିଲା, ଇ କଥା କହେବେ ନନି। ଆର୍ ଗୁଟେ ତୁମର ଦା କେ କହେସନ୍, ହେଇ ବନ୍ଦ ପଡ଼ିଆ କେ କା କହେସନ୍। ବେଲେ କ୍ୟା ବୋଲସନ୍ ଜାନିଛ? ଆରେ ଟେକା ନି କି ରଜା ନି, ମେମ୍ ନି କି ଗୁଲାମ ନି, ଛତିଗଡ଼ ଢୁଲିଆ। ହଁ କା? ହଁ। ଓହୋ। ଯେ ବଢ଼ିଆ କଥା ମାନେ କହିଲେ, ମତେ ଭଲ୍ ଲାଗଲା। ହଁ। ମୁଇଁ ପରେ ଧାନର ପୋଲ। ହଏ। କୁସେର ରଗି। ରଜା ନି କି ଟେକା ନି। କୁସେର ରଗି। କୁସେର ରଗି। ସକ୍ରିର କାମ ଅଛେ ଦାଦା। କାଁ ବୋଇଲ? ପାନି ଯଦି ବି ଭେପର ନି ବାହାରବା, ହଁ, ହଁ। ପାନିର ମଇଲା କେତେବେଲେ ସାଫ ନି ହୁଏ। ସାଫ ନି ହୁଏ। ଧାନେ ଯଦି ବି ପୋଲ ନି ଥିବା, ହଁ, ହଁ। ଧାନର ଓଜନ କେତେବେଲେ ନି ଆସେ। ହଁ। ରଜା ନି କି ଟେକା ନି ବୋଲେ ଭଲ୍ କଥା କହିଲ। ହଁ। ଆରେ ବାବନ ପତା ତାସ୍ ଥିସି, ସେଥି ପତେ କି ଦୁଇ ପତର ଜୁକର ଥିସି। ହଁ, ହଁ। ଜୁକର ଥିସି ତ ସେ ତାସର ଜୁକର ବୋଲୁଛ। ହଁ, ହଁ, ଜୁକର ତିନ୍ ହେ ରଜା କି ଟେକା ହଜି ଯାଏ। ହଁ, ହଁ। କି ଚିରି ହେଇଯାଏ। ହେଇଗଲା। ଇ ଜୁକର କେ ନେଇକରି ହେନେ adjust କରି। ଓ, adjust ହେସି। ୟା, ତାହେଲେ ସେ adjust ବାଲା ଇଟା ବୋଲ। ହଁ। ଆଗୋ ରାଧିକା ବୋଇଲେ ଗୋ ହେ ଚନ୍ଦ୍ରସେନ। ଇମା ରାଧିକା ବୋଇଲେ ଗୋ ହେ ଚନ୍ଦ୍ରସେନ। ହେ ତୁମେ ନପୁଂସକ କଥା କହିବ ପୁଣ। ଆଗୋ ହେ ନପୁଂସକ କଥା କହିଦେଲେ ମତେ, ଆରେ ମୁଁ ବୋଲିବି ଧନ୍ୟ ଧନ୍ୟ ଚନ୍ଦ୍ରସେନ, ତୁମେ ମୋର ଜୀବନ ଜୀବନ। ନାଲୋ ନନୀ, ସେତେଲେ ମଧ୍ୟ କଥାରେ ଅଛେ। ବେଲେ କେଁ ବସ ଜାନିଛ? ଆରେ ଚୁକନୁ ନ ରେ ଚୁକନୁ ନ, ତେଲି ଘର ତେନ୍ ମାଖନୁ ନ, ମନ୍ତି ଅଛେ ଝୁଟା। ହଁ। ଆରେ ଢମା ମହଲ ଗଢ଼ବା ଲାଗି ନନୀ, ଇ ଚଟିଆ କରୁଛନ୍। ମନ୍ କେ ସୁଖେ ପାରମି ବସା, ହେଲେ ବିଲେଇ ସାଙ୍ଗେ ଯୁଦ୍ଧ କରବା ଲାଗି ନନୀ, ସେ ମୂଷା ମୂଷା କେହି, ବିଲେଇ ବିଲେଇ କେହି। ଜାଣିଛ ବୋଲେ ପ୍ରଶ୍ନର ଉତ୍ତର କହ, ନି ଜାନିନ ବେଲେ ପେନ୍ ଗଲା ଖଟ ଖସରେ ବସ ବୋଲ। ଅବଧାନେ। ଅବଧାନେ। ମୁଇଁ ହେତିର୍ ଲାଗି ଯେତେ ଜାଗାକେ ଦଣ୍ଡ ନାଚି ଯାଏସି, ହଁ, କି ନାନ୍ ନାଚି ଗଲେ, ହଁ, ଚେହେରା ଦେଖିକରି ମେହେଜି ବିହା ନି ହେବ ବୋଲସି। କାଁ ଆଁଖ୍ ଫୁଟି ଯାଏସି? ମୋର୍ ବାଗିର୍ ଭୋଗ କରବେ। ବଏଲେ? ଚେହେରା ବାଲି ମାନଙ୍କର ଚରିତ୍ର ଖରାପ ଥିସି। ହଁ। ଚେହେରା ବାଲି ମେହେଜିର ଚରିତ୍ର ଖରାପ ଥିସି। ହଁ। ମେହେଜି ଯଦି ବି ଘରେ, ହଁ, ଦୁଇଥର ତିନଥର ଲେଖାନ୍, ହଁ। ସାବୁନ ଧରି କରି ମୁହୁଁ ଧୋଇ ଗଲା। ହଁ। ତୁଇ ଜାନିଥିବୁ ନ ହେ ମେହେଜିର ଅଲଗା ନେଚର ଅଛେ ବୋଲି କରି। ହଏ, ହଏ, ହଏ। ହେଥିର୍ ଲାଗି ଲୁକେ କହେସନ୍, ଆରେ ନାରୀକୁ ନ ଯିବୁ ପରତେ, ପିଟିବୁ ଛେରିବା ପର୍ଯ୍ୟନ୍ତେ। ଯଦି କରଇ ଛଟପଟ, ଖଟବଚୁଆ ଥି ବାନ୍ଧି କରି ପିଟ। ପିଟ। ଆର୍ ଗାଡ଼ସୁଆ କି ବାଘଧରା ବୋଲି ଦେଲା ମେହେଜି। ହଁ। କଂକ୍ରିଟ ଥି ଦେବୁ ନ ଥୁତନାକେ ରେତି। ଛାଡ଼, ଛାଡ଼ବାର ତକ ବଲ। ଆରେ ପୁଟକି ମେହେଜିର ଚୁଟକି କଥା, ଛାତି ନେ ଗୁଟେ ଗୁଟେ ବାଲ। ହଁ। ଆରେ ପୁଟକି ମେହେଜିର ଚୁଟକି କଥା, ଛାତି ନେ ଗୁଟେ ଗୁଟେ ବାଲ। ଏନ୍ତା ଚେହେରା ବାଲି ମେହେଜିକେ କି ମୋବାଇଲ ବାଲି ମେହେଜିକେ ବିଶ୍ୱାସ ନି କରୁଁ ବେଟା। କାଁ ହେଲା ଯେ? ଜି ଥିବାର ତକ୍ କାଲ। କେନ୍ତା? ତତେ ସକାଲୁ ଚାହା ଥି ମେହେଜି ବିଷ ଗୁଲି କରି ପିଏଇ ଦେବା। ହଁ। ଆର୍ ଚାପର ଏଡେ ମୋବାଇଲଟେ ଧରି କରି, ହଁ, ତୋର ଛାତ ଉପରକେ ଯାଇ କରି, ହଁ, କି ବାରି ଆଡ଼କେ ପଲେଇ ଯିବା। ଏଣ୍ଡୋ ମେଣ୍ଡୋ, ଏଣ୍ଡୋ ସେଣ୍ଡୋ। ଇଟା ହେନ୍ତା ମେହେଜି। ଆଚ୍ଛା। ମାନେ ମତେ ମୂଷା, ବିଲେଇ, କୁକୁର ମାନେ ବଢ଼ିଆ କଥା ମାନେ କହୁଛ। ହଁ। ଆଗୋ। ହଁ। ଦିଆ କେ ଦିଆ, ଅଦିଆ କେ ଟେର ଦିଆ। ହଁ। ଯାର ଖାତାଙ୍ଗା, ତାର ଗାତାଙ୍ଗା। ଯାର ନାଇଁ ଖାତାଙ୍ଗା, ତାର ବାର ଦୁଆରେ ବି ଝାଡ଼ା ବସ୍ତାଙ୍ଗା। ଗୁଟେ ହାତେ ନାଇଁ ବାଜେ ତାଲି ରେ ସରଗ ମଲି, ତେତେଲ ପତ୍ରେ ହେସି କାଏ ଖଲି। ପାଞ୍ଚଟା ପତ୍ରେ ହେସି ଖଲି। ଲମଚହଟି ବେସାର ବାଟି ଘଇତା ଦେଖିଲେ କରସ କାଠି, ଝାର ବୁରୋ ଗେଇ ପତରା ପିଟି। ହଁ। ଆମର ଇ ତାଲପାଲି ଏରିଆରେ ମଧୁଆ ମାନଙ୍କର ମେହେଜି ମୋର୍ ନିକେ ଆଇଛେ ବହୁ କୋଟି ଲେଡ଼େଇ ଦେମି ଯେ ଲବଡ଼ ବାଗି ଲମି ଯିବା। ପେ, ପେ କରବ। ହେବା? ହଁ। ହଁ, ବୋଲେ ଚନ୍ଦ୍ରସେନା ଶୁଣ ରେ ନବୀନା ଯାହା ପଚାରିଲୁ ତୁହି। ହଁ, ବୋଲେ ଚନ୍ଦ୍ରସେନା ଶୁଣ ରେ ନବୀନା ଯାହା ପଚାରିଲୁ ତୁହି। ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ। ଆହା, ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ। ବୁଝାଇ ଦେବି ସୁଚିତ୍ତେ ସଜନୀ ଗୋ, ଶୁଣୁଥାଅ କର୍ଣ୍ଣ ପଥେ। ଆସିଗଲା ଆମର ସତ୍ୟ ଯୁଗ। ସତ୍ୟ ଯୁଗ ଜନ୍ମ। ସତ୍ୟ ଯୁଗରେ ମୋ ନାମ ମନୁ ଋଷି। ହଁ, ହଁ। ସତ୍ୟ ଯୁଗରେ ମୋ ନାମ ମନୁ ଋଷି। ପିତା ମୋର ବ୍ରହ୍ମା, ମାତା ସାବିତ୍ରୀ। ହଁ, ହଁ। ପିତା ମୋର ବ୍ରହ୍ମା, ମାତା ସାବିତ୍ରୀ। ହଁ, ହଁ। ଇ ଭଉଣୀ ନାମ କୁନ୍ତଲା ରେ ସଜନୀ, ଇ ବଦ୍ରିକା ଧାମ ଯୁଗିଲା। ଏଟା ଆମର ସତ୍ୟ ଯୁଗ ଗଲା। ଆସିଗଲା ତ୍ରେତୟା ଯୁଗ। ଆହା, ତ୍ରେତୟା ଯୁଗରେ ମୋ ନାମ ହନୁମାନ। ହଁ, ହଁ। ତ୍ରେତୟା ଯୁଗରେ ମୋ ନାମ ହନୁମାନ। ହଁ। ପିତା ଆମର ପବନ, ମାତା ମୋର ଅଞ୍ଜନା। ହଁ। ଆହା, ପିତା ଆମର ପବନ, ମାତା ମୋର ଅଞ୍ଜନା। ଏଇ! ତ୍ରିଜଟାରେ ସଜନୀ, ଅଶୋକ ବନ ଯୁଗିଲା ଗୋ, ସୀତା ସେବା କରୁଥିଲା। ଏ ଟିକେ ରହ। ସେମାନେ କହୁଥିଲେ, ସେ ତ ଏବେ ତମେ କାଁ ବୋଲ ଇହାଦୁ? ହନୁମାନ, ହନୁମାନ। ଓ, ହନୁମାନ ରୂପେ ଜନ୍ମ ହେଇଥିଲ। ବେଶ। ତମର ମା ବାବା କିଏ ଥିଲେ ଗୋ? ମୋର ମା ବୁଆ। ହଁ, ହଁ। ଅଞ୍ଜନା ଆର୍ ପବନ। ଓ, ଅଞ୍ଜନା ଏବଂ ପବନ। ପବନ ଥିଲେ ବୋଲ। ବେଶ। ଯେ ଢୁଲିଆ ମାମୁଁ, ହଁ, ରାମ ଯେ ଲଖଣ ଭରତ ଶତ୍ରୁଘ୍ନ, ଏମାନେ ନୁହନ୍ତି ଦଶରଥଙ୍କ ନନ୍ଦନ। ରାମ ସିୟା ରାମ ସିୟା ରାମ ଜୟ ଜୟ ରାମ। ରାମ ସିୟା ରାମ ସିୟା ରାମ ଜୟ ଜୟ ରାମ। ହନୁମାନ କେମନ୍ତେ ଯେ ପବନ ନନ୍ଦନ, ଏ ବିଷୟ ଜାଣିଥିଲେ କହନ୍ତୁ ଆପଣ। ରାମ ସିୟା ରାମ ସିୟା ରାମ ଜୟ ଜୟ ରାମ। ରାମ ସିୟା ରାମ ସିୟା ରାମ ଜୟ ଜୟ ରାମ। ହେ ପ୍ରାଣନାଥ, ରାମ ଏ ଲକ୍ଷ୍ମଣ ଭରତ ଶତ୍ରୁଘ୍ନ, ଏମାନେ ନୁହନ୍ତି ଦଶରଥଙ୍କ ନନ୍ଦନ। ହନୁମାନ କେମନ୍ତେ ପବନ ନନ୍ଦନ? ତମେ କେନ୍ତା କରି ପ୍ରକୃତିରେ ପବନ ପିଲା ହେଲ? ତାହେଲେ ଭଗବାନ ସଭାରେ କହ। ଆଚ୍ଛା। ନେଲେ ହେନ୍ତା ବେଙ୍ଗ ବାଗି ଲବ୍ ଲବ୍ ଟପ୍ ଟପ୍ କହିଦେମି ଆରୁ ଡରେଇ ଦେମି, ଗାତ୍ରା ଥିବେ ହେଟା ନକ୍ଟା ସେନେ। ମେ ପୋର ବେଙ୍ଗ ମୁହାଁ, ବେଙ୍ଗ ବାଗି ଲବ୍ ଲବ୍ କହିଦେମି ଆରୁ ଡରେଇ ଦେମି ବୋଲଛ। ହଁ। ଇଆଡ଼େ ଆସ। ହଁ। ମତେ ଗୁଟେ ବେଙ୍ଗ ବୋଇଲେ। ଆର୍ ତମେ କାଣା ସେ ଗୋ? ବେଙ୍ଗ। ହଁ। କାଁ ବୋଇଲେ ରାମ ଯେ ଲକ୍ଷ୍ମଣ ଭରତ ଶତ୍ରୁଘ୍ନ, ଏମାନେ ନୁହନ୍ତି ଦଶରଥଙ୍କ ନନ୍ଦନ। ହଁ। ହନୁମନ୍ତ କେମନ୍ତ ଯେ ପବନ ପବନ ନନ୍ଦନ। ଏ ବାବୁ।